ຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ແຟນຊ່ອງຊຽນໜອງຄາຍ ມາພົບມາພໍ້ກັນຊ່ວງບ່າຍໆ ຮ້ອນໆ ພີ່ນ້ອງ ຮ້ອນໆ ຮ້ອນ ອາກາດຮ້ອນ ເປີດນ້ຳໃສ່ຍັງບໍ່ເຢັນຢູ່ເນາະ. ກະຫຼັງຈາກລົງຄລິບລາວພັດທະນາໄປແລ້ວເນາະ ກະມາຄລິບທີສອງ ຕາມສັນຍາ ງວດຄລິບນີ້ກະມາແຍກບົນແຍກລ່າງຄືເກົ່າ ແຕ່ວ່າສຳລັບຜູ້ໃດກະມັກບົນລ່າງໄປເລີຍກະໄດ້ຄືກັນພີ່ນ້ອງ. ບາງເທື່ອກະມັນກະມາລ່າງມາບົນກະຄືກັນ ກະໄດ້ຄືກັນ ແຕ່ວ່າມັນມີສອງສູດ ກະເລີຍສ່ວນມາກມັນຊິມາລ່າງ ກະເລີຍວ່າລ່າງຢ່າງດຽວເນາະ. ກະຖ້າມັກກະຄູນເລີຍກະໄດ້ ແຕ່ວ່າເລກມີແນ່ນອນ. ວັນນີ້ຄລິບນີ້ກະມາຕາມສັນຍາ ຄລິບທີສອງຂອງມື້ນີ້ ລ່າງຢ່າງດຽວເນາະ. ກ່ອນອື່ນກະຝາກກົດໄລ້ກົດແຊ ກົດຕິດຕາມ ເພື່ອເປັນກຳລັງໃຈໃນຄລິບຕໍ່ໄປ ໃຫ້ຄົນອື່ນໆໄດ້ເຫັນນຳເນາະ ວ່າຊ່ອງຂອງຊຽນມັນຍັງບໍ່ທັນໄດ້ກວ້າງ ບໍ່ທັນໄກປານໃດ. ບາງເທື່ອກະ FC ກະວ່າ ໄປເຫັນເພຈປອມກະຫຼາຍ ຄືເຂົາດູດເລກອະໄປ ແລ້ວກະໄປລົງໄປເຮັດເລກເຈົ້າຂອງ ວ່າຊື່ສຽງເຈົ້າຂອງບໍ່ມີຊື່ສຽງ ຈະເອົາແອບອ້າງ ກະມີຫຼາຍ ເຫັນຫຼາຍຢູ່ ທັງໆທີ່ຊຽນນີ້ບໍ່ຮູ້ຈັກໃຜເລີຍ ບໍ່ຮູ້ຈັກ ນອກຈາກວ່າຊິໄປເປັນບາງຊ່ອງເທົ່ານັ້ນ ເຂົາແອບອ້າງ ມີ FC ມາບອກ ມາເວົ້າສູ່ຟັງຫຼາຍ ເຂົາແອບອ້າງເນາະ. ເລກນີ້ກະເຂົ້າດີຢູ່ດອກພີ່ນ້ອງ ຖ້າຈັບທິດທາງຖືກເນາະ ບໍ່ວ່າໄທ ບໍ່ວ່າລາວ ລາວກະມາເຂົ້າງວດຫວ່າງຢານີ້ ເວັ້ນງວດຫວ່າງຢານີ້ ງວດກ່ອນກະເຂົ້າຢູ່. ງວດນີ້ມັນຊິເຂົ້າບໍ່? ບາດນີ້ເປັນຫວຍລັດຖະບານເດີ ລ່າງຢ່າງດຽວນີ້ ຄິດວ່າຊິມີເຮຢູ່ດອກພີ່ນ້ອງ. ຖ້າຜູ້ໃດວ່າບໍ່ເຊື່ອວ່າລ່າງຢ່າງດຽວ ກະເອົາຕິດບົນຕິດລ່າງໄວ້ໂລດເດີພີ່ນ້ອງເດີ ເພື່ອມັນມາແລ້ວໃຫ້ມັນໄດ້ ຢ່າໃຫ້ມັນພາດ. ຊຽນເອງ ຊຽນຄືກັນ ເລ່ນບົນລ່າງເລີຍເດ້ ຊຽນກະໄດ້ ບໍ່ໄດ້ວ່າຊິເອົາເລ່ນແຕ່ລ່າງຢ່າງດຽວ. ມື້ສຸດທ້າຍກະຄູນບົນລ່າງໄວ້ ໃຫ້ມັນອອກມາກະໄປກັບ ມັນອອກມາມັນກະໄດ້ໂລດພີ່ນ້ອງ. ມັນບໍ່ຕ້ອງມາໄດ້ຊື້ບໍ່ນໍ ບໍ່ໄດ້ຊື້ບໍ່ນໍ ບໍ່ຕ້ອງມາ ບໍ່ຕ້ອງມີຄຳວ່າໄດ້ຊື້ບໍ່ນໍນະ. ໂຕເຮົາມັກໆ ເຮົາກະຄູນບົນລ່າງໄວ້ເລີຍພີ່ນ້ອງເນາະ. ເຖິງວ່າຊິແຍກບົນລ່າງກະຊ່າງ ເຮົາກະຕ້ອງຊື້ໄວ້ໂລດເນາະ. ກະຈັບໃຫ້ບໍ່ຫຼາຍຄູ່ດອກພີ່ນ້ອງ ກະຄິດວ່າຊິມີໃຫ້ເຫັນຢູ່ດອກ. ອັນນີ້ກະຄິດວ່າສູນກະຍັງຢູ່ເນາະ. ເຮົາກະຈັ່ງເວົ້າຈາກັນໃຫ້ມັນເຖິງຈັກ 7-8 ນາທີກ່ອນ. ສູນບາງຢ່າງນີ້ມັນມາຫຼາຍ ອາດຊິມາລົງລ່າງ ເພາະວ່າຊຽນເຮັດເອງ ເຮັດສູດລ່າງນັ້ນ ມັນຊິໄດ້ໂຕປະກົບຫັ້ນນະ ມັນເປັນ 83 ແລ້ວກໍໄປປະກົບໃສ່ 00 ມັນຊິໄດ້ສູນສອງໂຕ. ຊຽນກໍເລີຍວ່າໝັ້ນໃຈວ່າມາລ່າງແນ່ນອນເນາະ. ສູນກໍລວດໃຫ້ແຄ່ສາມຫາງ ພີ່ນ້ອງກໍມັກສູນໃດກໍເອົາ. ຊຽນຈັບເອົາສ່ຳນີ້ລະ. ຖ້າມັນບໍ່ມີສູນອັນໂຕໃດຢູ່ໃນກຸ່ມນີ້ກໍໄປຈັບໃສ່ເນາະ ກໍເບິ່ງປຽບທຽບຫຼາຍໆອາຈານ ຮ້ອນພີ່ນ້ອງ ບໍ່ເປັນຕານັ່ງດອກ ຮ້ອນ ຮ້ອນ ອາກາດຊ່ວງບ່າຍຮ້ອນ ຄັນບໍ່ລົງກໍຢ້ານຍາກ ເພາະວ່າຊ່ວງນີ້ມີລົດລາເຂົ້າຢູ່ ຢ້ານບໍ່ມີເວລາເນາະ. ເອົາ ເຖິງເວລາອັນສົມຄວນແລ້ວ ເຮົາກໍໄປເບິ່ງຫວຍ. ອ້າວ ເດີ ລ່າງຢ່າງດຽວ ໃຫ້ວິ່ງ 0 ກັບ 9 ແຕ່ວ່າຊຽນນີ້ມັກ 9 ຕົວເດັ່ນມັນນີ້ໄດ້ 0 ກັບ 9 ເນາະ. ຈັບຫຼັກ 0 ກໍ 05 07 08 ນອກເໜືອຈາກຫັ້ນ ຜູ້ໃດມັກ 0 ຫຍັງກໍເອົາມາເພີ່ມເຕີມເນາະ. ເອົາຫຼັກ 9 ກໍ 95 92 93 ເລກມັນປະມານນີ້ແຫຼະພີ່ນ້ອງ. ເພາະວ່າຊຽນນີ້ມັກຫຼັກ 9 9 ນີ້ຮູດເບິດເລີຍ ກໍໄປສົນໃຈແຕ່ 07 ມັນເຄີຍມາເນາະ. ມີສ່ຳນັ້ນລະພີ່ນ້ອງ ເລກງວດນີ້ມີສ່ຳນັ້ນ. ມັກຕົວໃດ ຊອບຕົວໃດກໍຈັບປະກົບກັນເອົາເດີພີ່ນ້ອງເດີ. ໄດ້ສ່ຳນັ້ນລະ ບໍ່ຈັບຫຼາຍຫາງດອກ ເຂົ້າກໍເຂົ້າພີ່ນ້ອງ ຖືກກໍຖືກ ບໍ່ຖືກກໍຈັ່ງວ່າກັນໃໝ່. ເຮົາກໍ ຫຼືຊິໄປເອົາສູດລວມ ສູດລວມລົງໄປໃຫ້ແລ້ວ ສູດ 1 ສູດ 2 ກໍໄປປຽບທຽບເບິ່ງເດີ ມັນຊົນຕົວໃດ ເລືອກເບິ່ງ. ແຕ່ວ່າມັກ 0 ກໍມັກ 9 ກໍມັກ ແຕ່ວ່າ 9 ນັ້ນມັກແຮງກວ່າເດີພີ່ນ້ອງເດີ. ຫາມັນກອດຄໍກັນກໍ 90 ກໍຈັບໂລດກໍໄດ້ ຫາມັນກອດຄໍກັນ ບາງເທື່ອກໍກອດຄໍກັນຄືກັນເນາະ. ແຕ່ວ່າຊຽນນີ້ມັກ 9 95 92 93 ມັກຫຼັກ 9 ເນາະ. ເອົາ ສຸດທ້າຍນີ້ກໍໃຫ້ພີ່ນ້ອງ FC ແຟນຊ່ອງ ມີໂຊກມີໝານ ລ່ຳໆລວຍໆ ສູ່ຜູ້ສູ່ຄົນຄັບ. ສະຫວັດດີຄັບ.